သာလီဇော်ပါ။ အကျွမ်းရိုးရခိုင် အစီအစဉ်ကနေ ကြိုဆိုပါရေ။ ဒေအစီအစဉ်ကို နရဉ္စရာသတင်းဌာနကနေ တင်ဆက်ပီးနီစောပါ။ ရခိုင်ပြည်မှာ သင်္ကြန်ကာလအတွင်း ပြည်သူတိ လိုက်နာရဖို့ အချက်ခြောက်ချက်ကို အာရက္ခတပ်တော် AA က ထုတ်ပြန်ညွှန်ကြားလိုက်ပါရေ။ အနောက်ဘက်နယ်စပ် မောင်တောမြို့နယ် မြောက်ပိုင်းဒေသတစ်ခုလုံးမှာ အာရက္ခတပ်တော် AA က ညမထွက်ရအမိန့် ထုတ်ပြန်ထားပါရေ။ စစ်ကောင်စီက အပစ်ရပ်ထားကေလေသွန့် ကျောက်ဖြူမှာ ခံစစ်တိကို တိုးချဲ့တည်ဆောက်နီရေ ဆိုရေ သတင်းအပါအဝင် တခြားစိတ်ဝင်စားဖို့ကောင်းရေ ရခိုင်သတင်းတိကို အကျွမ်းသင်ဇာနွေက တင်ဆက်ပီးလောက်ဖို့ ဖြစ်ပါရေ။ ရခိုင်ပြည်မှာ သင်္ကြန်ကာလအတွင်း ပြည်သူတိ လိုက်နာရဖို့ အချက်ခြောက်ချက်ကို အာရက္ခတပ်တော် AA က ထုတ်ပြန်ညွှန်ကြားလိုက်ပါရေ။ သင်္ကြန်ကာလအတွင်း မြို့ပတ်လေ့လေ ရေကစားစွာတိ လူစုလူဝေး ဖြစ်ပေါ်စေတတ်တေ သင်္ကြန်မဏ္ဍပ်တိ ပြုလုပ်စွာတိ ဆောင်ပေါက်တိ ဖွင့်ပနာ ရေကစားစွာတိကို မပြုလုပ်ရလို့ ဆိုပါရေ။ နောက်ပြီးကေ ဘာသာရေးအရ လူစုလူဝေး ပြုလုပ်ပနာ ဥပုသ်သီလဆောက်တည်စွာတိ အလှူအတန်း ပြုလုပ်စွာတိကိုလည်း မလုပ်ရလို့ ထုတ်ပြန်ထားပါရေ။ ယင်းစည်းကမ်းချက်တိကို အာရက္ခပြည်သူ့အစိုးရက သက်ဆိုင်ရာ စစ်ဒေသ မြို့တော်တိမှာရှိရေ အုပ်ချုပ်ရေးဌာနတိပါးကို အခုရက်ပိုင်းအတွင်းမှာ ညွှန်ကြားထားပနာ ယင်းဌာနတိကနေတဆင့် ပြည်သူတိပါးကို ထပ်ပနာ အကြောင်းကြားနီရေလို့ အစိုးရအဖွဲ့ဝင်တစ်ယောက်က ပြောပါရေ။ အခုလအတွင်း ငလျင်ဘေးကြောင့် AA အပါအဝင် တိုင်းရင်းသားလက်နက်ကိုင်တိ အပစ်အခတ်ရပ်စဲထားပနာ စစ်ကောင်စီကလည်း အပစ်ရပ်စဲကြောင်း ကြေညာထားကေလေ့ စစ်ကောင်စီတပ်က ဗုံးကြဲတိုက်ခိုက်မှုတိကို ဆက်တိုက်လုပ်ဆောင်နီရေအတွက်ကြောင့် အခုပိုင် ထုတ်ပြန်လာစွာ ဖြစ်ပါရေ။ စစ်ကောင်စီ အပစ်ရပ်စဲစွာကို ယုံကြည်လို့မရရေအတွက်ကြောင့် ရခိုင်ဒေသမှာ သင်္ကြန်ပွဲတော် မကျင်းပစွာ အကောင်းဆုံးဖြစ်တေလို့လည်း ပြည်ပရောက် ရခိုင်လူငယ်တစ်ယောက်က ပြောပါရေ။ အခု စစ်ကောင်စီက ဇလောက်ပုံ အပစ်ခတ်ရပ်တယ်လို့ပဲပြောပြော ဗုံးကြဲနီစွာတိကို တွေ့ရတယ်။ ရခိုင်ကိုလည်း ဗုံးကြဲစွာတိ ရှိတယ်။ စစ်ကောင်စီ အပစ်ခတ်ရပ်တယ်ဆိုစွာကို ယုံကြည်လို့မရ။ ယင်းက ကိုယ်တောင် ကာကွယ်လို့ရအောင် လုံးဝမကျင်းပစွာ အကောင်းဆုံးလို့ ကျွန်တော် လူငယ်တစ်ယောက်အနေနဲ့ ပြောချင်ပါတယ်။ အခုပိုင် ထုတ်ပြန်ရစွာရေ စစ်ကောင်စီ၏ ယုတ်မာချက်တိကြောင့် အစုလိုက်အပြုံလိုက် မလိုလားအပ်ပေ သေဆုံးမှုတိ မဖြစ်ရအောင် တားဆီးရစွာ ဖြစ်တေလို့ ဆိုထားပါရေ။ လက်ရှိကာလအတွင်း ရခိုင်ပြည်မှာ ပွဲတော်ကျင်းပဖို့ မသင့်တော်ရေပိုင် လေကြောင်းအန္တရာယ်ကိုလည်း သတိပြုဖို့ လိုအပ်တေလို့ ကျောက်တော်မြို့က မမတစ်ယောက်ကလည်း နရဉ္စရာကို ပြောပါရေ။ စစ်ရေးကာလမှာ သင်္ကြန်လို့မဟုတ်ပါ၊ တခုခုကိုလည်းတော့ မလုပ်စွာ အကောင်းဆုံးပါပဲ။ ဒီဝတ်ရှင်မှာပါလေ။ ပြည်သူလုံခြုံရေးကလည်းတော့ ပိုလို့အရေးကြီးပါမလား။ ပြီးတဲ့နောက် ပွဲကျင်းဖို့က အရေးမကြီးပါ။ အဓိက တခုခု ထိခိုက်နာကျင်ဆုံးရှုံးခါလို့ရှိရင်လည်း မကောင်းပါမလား။ အားလုံး လေကြောင်းအန္တရာယ်တွေကို ဂရုစိုက်ရပါဘူး။ ရခိုင်ပြည်မှာ 2023 ခုနှစ် နိုဝင်ဘာလလောက်ကနေ စတင်ပနာ မြို့သိမ်းတိုက်ပွဲတိ ဖြစ်ပေါ်ခါရေအတွက်ကြောင့် ပြီးခါရေ 2024 ခုနှစ် သင်္ကြန်ကို လူစုလူဝေးတိနဲ့ စည်စည်ကားကား မကျင်းပနိုင်ခါပါ။ အကျွမ်း အေးမြတ်ခိုင်ပါ။ အနောက်ဘက်နယ်စပ် မောင်တောမြို့နယ် မြောက်ပိုင်းဒေသတစ်ခုလုံးမှာ အာရက္ခတပ်တော် AA က ညမထွက်ရအမိန့် ထုတ်ပြန်ထားပါရေ။ ညစာဘက် 6 နာရီကနေ နောက်တရက် မိုးထဘက် 6 နာရီအထိ ညမထွက်ရဆိုပြီးကေ ပြီးခါရေ မတ်လ 30 ရက်နေ့ကနေ စပနာ ထုတ်ပြန်ထားစွာ ဖြစ်တေလို့ ဒေသခံ သတင်းအရင်းမြစ်တိက ပြောပါရေ။ အခုပိုင် ထုတ်ပြန်စွာစွာ အဓိက ARSA အဖွဲ့၏ တိုက်ခိုက်မှုတိနဲ့ အဓိက ဆက်စပ်နီပြီးကေ ဒေသခံတိ လုံခြုံအောင် ညမထွက်ရ ဒေသန္တရအမိန့် ထုတ်ထားစွာ ဖြစ်တေလို့ ဒေသခံတိက ဆိုပါရေ။ ယင်းအမိန့် ထုတ်ပြန်ထားရေနေ့ကစလို့ ယင်းအမိန့်ကို ရုပ်သိမ်းကြောင်းနဲ့ နောက်ထပ် အမိန့်တစ်စုံတစ်ရာ မထုတ်ပြန်မချင်း မောင်တောမြောက်ပိုင်းက ဒေသခံပြည်သူတိအနေနဲ့ မပျက်မကွက် လိုက်နာကယ်ဖို့ကိုလည်း AA က တိုက်တွန်းထားပါရေ။ ပျက်ကွက်ရေလူတိရှိကေ ထိုက်တန်ရေ အပြစ်ပေးအရေးယူမှုတိကို လုပ်ဆောင်လာဖို့လို့လည်း AA က အသိပေးထားရေလို့ ဒေသခံတိက ပြောပါရေ။ ဒေသခံတိအနေနဲ့လည်း မဖြစ်မနေ လာလာဖို့ ကိစ္စရပ်တိရှိကေ သက်ဆိုင်ရာ ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA/AA ၏ ကျေးရွာအလိုက် အုပ်ချုပ်ရေးတာဝန်ခံတိပါးကို ကြိုတင်အကြောင်းကြားပနာ ခွင့်ပြုချက်ရယူပြီးမှ လာလာကယ်ဖို့ကိုလည်း ပြောဆိုထားရေလို့ သိရပါရေ။ မောင်တောမြို့မှာ 3 လအတွင်း ဖောက်ထွင်းခိုးယူရေ လူအယောက် 100 ကျော်ကို AA က ဖမ်းဆီးအပြစ်ပေးနီရေလို့ ဆိုပါရေ။ အာရက္ခတပ်တော် AA သိမ်းပိုက်ထားရေ ရခိုင်ပြည် အနောက်ဘက်နယ်စပ် မောင်တောမြို့ထဲမှာ ပြီးခါရေ ဇန်နဝါရီလ 1 ရက်နေ့ကနေ ဧပြီလ 3 ရက်နေ့အထိ 3 လအတွင်း ဖောက်ထွင်းခိုးယူရေလူ အယောက် 100 ကျော်လောက်ကို AA က ဖမ်းဆီးပြီးကေ ပြစ်မှုကြီးစဉ်ငယ်လိုက် အပြစ်ပေးနီရေလို့ AA နဲ့ နီးစပ်ရေလူတိက ပြောပါရေ။ ယင်း 100 ကျော်အထဲက မောင်တောမြို့က ကုလသမဂ္ဂကလေးများရန်ပုံငွေအဖွဲ့ ယူနီဆက်ရုံးကနေ ဗလာစာအုပ်အထုပ်တိ ခိုးယူရေလူ ခေါင်းဆောင်နှစ်ယောက်ကို ထောင်ဒဏ် 3 နှစ်အထိ ချမှတ်ထားရေလို့ ဒေသခံတိဘက်က သိရပါရေ။ စစ်ကောင်စီက အပစ်ရပ်စဲကြောင်း ကြေညာပြီးရေနောက်ပိုင်း ရခိုင်အပါအဝင် စစ်ကိုင်းနဲ့ ကချင်ပြည်နယ်အတွင်းက နေရာငါးခုကို ဗုံးအလုံးရေ 100 ကျော် ကြဲချတိုက်ခိုက်ခဲ့ပါရေ။ ကျောက်ဖြူမြို့နယ် ကုန်းရှင်ကျေးရွာ အနီးနားတစ်ဝိုက်ကို ပြီးခဲ့ရေ ဧပြီလ 3 ရက်နေ့မှာ စစ်ကောင်စီက ဒရုန်းဗုံးအလုံး 40 လောက် ဗုံးကြဲတိုက်ခိုက်ခဲ့ပြီးကေ လက်နက်ကြီးအလုံး 30 ကျော် အဆက်မပြတ် ပစ်ခတ်တိုက်ခိုက်ခဲ့ရေလို့ ဒေသခံတိက ပြောပါရေ။ ယင်းပိုင်ပြင် စစ်ကိုင်းနဲ့ ကချင်ပြည်နယ်မှာလည်း ဗုံးအလုံးရေ 100 နီးပါး ကြဲချတိုက်ခိုက်ခဲ့ရေလို့ KIO ဒုတိယဗိုလ်ချုပ်ကြီး ဂွန်မော်က သူ၏လူမှုကွန်ရက်စာမျက်နှာကနေတဆင့် မြေပုံနဲ့တကွ ရေးသားထုတ်ပြန်ထားပါရေ။ ယင်းတိုက်ခိုက်မှုတိစောင့် စစ်ကောင်စီက တစ်နိုင်ငံလုံး အပစ်အခတ်ရပ်စဲကြောင်း ကြေညာပြီးရေနောက်မှ တိုက်ခိုက်စွာ ဖြစ်ပါရေ။ ကချင်ပြည်နယ် ဗန်းမော်မြို့ကို ဧပြီလ 3 ရက်နေ့က Y12 နဲ့ စုစုပေါင်း ဗုံးအလုံးရေ 30 လောက်ကို ကြဲချတိုက်ခိုက်ခဲ့ရေပိုင် စစ်ကိုင်းတိုင်း အင်းတော်မြို့ကိုလည်း ဧပြီလ 3 ရက်နေ့က Y12 နဲ့ ဗုံး 45 လုံး ကြဲချတိုက်ခိုက်ခဲ့ပါရေ။ စစ်ကိုင်းတိုင်း ဟုမ္မလင်းမြို့နဲ့ 7 မိုင်လောက် ကွာဝေးရေ ပရိတ်ကျေးရွာနဲ့ ဖာနက်ကျေးရွာနှစ်ရွာကို စစ်ကောင်စီက Mi-2 တစ်စီးနဲ့ ဗုံးအလုံးပေါင်း 20 လောက် ကြဲချတိုက်ခိုက်ခဲ့ပြီးကေ မြစ်ကြီးနားမြို့အနားက နေရာတစ်ခုကိုလည်း ဂျက်ဖိုက်တာတစ်စီးနဲ့ တစ်ကြိမ်တိုက်ခိုက်ခဲ့ပြီးရေနောက် ထိုးစစ်ဆင်တိုက်ခိုက်စွာတိကို ပြုလုပ်ခဲ့ရေလို့ ဖော်ပြထားပါရေ။ စစ်ကောင်စီက အပစ်ရပ်ထားကေလေသွန့် ကျောက်ဖြူမှာ ခံစစ်တိကို တိုးချဲ့ပနာ တည်ဆောက်နေပါရေ ။ စစ်ကောင်စီက အပစ်အခတ်ရပ်နားထားကေလေ့ ရခိုင်ပြည် ကျောက်ဖြူမြို့နယ်မှာ ခံစစ်တိ တိုးချဲ့တည်ဆောက်နေပြီးကေ ဒရုန်းတိကိုလည်း လွှတ်တင်ထားရေလို့ သတင်းရရှိပါရေ။ ကျောက်ဖြူမြို့နယ် ကုန်းရှင်တိုက်နယ် မလက်ကျွန်းရွာအနားက ဓာတုဓာတ်ငွေ့သန့်စင်စက်ရုံ အနီးနားဝန်းကျင်မှာ ဘင်ကာတိ ကတုတ်ကျင်းတိ တူးဖော်ပြီးကေ ခံစစ်တိုးချဲ့တည်ဆောက်နေရေလို့ ကျောက်ဖြူဒေသခံ အမျိုးသားတစ်ယောက်က နရဉ္စရာသတင်းဌာနကို ပြောပါရေ။ သူ့အသံကို လုံခြုံရေးအရ နရဉ္စရာက အသံအစားထိုး ဖျက်ပစ်ထားပါရေ ။ မလက်ကျွန်းဖက်မှာ အပစ်ခတ်မရပ်ခင်ကနေ ကျင်းတူးစွာလောက်ပဲ နည်းနည်းပါးပါးမြင်ရတယ်။ အခု အပစ်ခတ်ရပ်စဲပြီးကေ နောက်ပိုင်းမှာ ဘင်ကာတိကို အခိုင်အမာတည်ဆောက်နေတယ်။ ပိုပြီးကေ လုပ်လာတယ်။ အရင်က တိုက်ပွဲနဲ့ဆိုခါ လုပ်ဖို့မရလေ ။ ယင်းစက်ရုံမှာ ပြင်ရွှေကျေးရွာက နောက်ဆုတ်လာရေ စစ်ကောင်စီတပ်သားတိလည်း စုပေါင်းနေထိုင်ပြီးကေ ခံစစ်အခိုင်အမာ ပြင်နေစွာ ဖြစ်ပါရေ။ ယင်းအပြင် ကုန်းရှင်တိုက်နယ် နန်းဖဲတောင် မလက်ကျွန်းကျေးရွာတိမှာလည်း ကတုတ်ကျင်းနဲ့ ဘင်ကာတိ ဆောက်လုပ်ဖို့ ပြင်ဆင်နေပြီးကေ သစ်ပုတ်တောင်တိုက်နယ်က ဓညဝတီ ရေတပ်ဌာနချုပ်အနား စည်မော်ကျေးရွာမှာလည်း ခံစစ်တိ ပြင်ဆင်ထားရေလို့ ဒေသခံ စစ်ရေးသတင်းသမားတစ်ယောက်က ပြောပါရေ။ သူ့အသံကို လုံခြုံရေးအရ နရဉ္စရာက အသံအစားထိုး ဖျက်ပစ်ထားပါရေ ။ ဓညဝတီဖက်ကတော့ကေ တိုက်ပွဲရပ်တန့်နေစွာ တစ်ပတ်လောက်တော့ ရှိခဲ့ရာ။ ပြီးခဲ့ရေ ရက်ပိုင်းတိကတော့ကေ ရဲတပ်ရင်းတိ အနီးနားမှာ ဖြစ်စွာ။ တိုက်ပွဲရပ်တန့်ထားကေလေ့တော့ စစ်ကောင်စီဖက်က ညဖက် စစ်ကြောင်းတိ ထိုးစွာတိ ရှိရေ။ ယပြီးကေ ခံစစ်ကိုလည်း အရင်ကထက် ပိုပြီးကေ လုပ်နေရေ ။ ကျောက်ဖြူမြို့နယ် ကုန်းရှင်တိုက်နယ်နဲ့ သစ်ပုတ်တောင်တိုက်နယ်တို့မှာ ကင်းထောက်ဒရုန်းနဲ့ လက်နက်ပိုင်ဒရုန်းတိလည်း ဝဲပျံနေရေလို့ ဒေသခံတိက ပြောပါရေ။ မြန်မာနိုင်ငံမှာ ငလျင်စလို့ လှုပ်ခတ်ခဲ့ရေ ပြီးခဲ့ရေ မတ်လ 26 ရက်နေ့ကနေ မတ်လ 31 ရက်နေ့အထိ စစ်ကောင်စီ လေကြောင်းတိုက်ခိုက်မှု၊ လက်နက်ကြီး ပစ်ခတ်မှု အကြိမ်ရေ 20 ပြုလုပ်ခဲ့စွာကြောင့် ရခိုင်အပါအဝင် မြန်မာနိုင်ငံ ဒေသတချို့က အပြစ်မဲ့ပြည်သူတိနဲ့ တော်လှန်ရေးတပ်ဖွဲ့ဝင် 12 ယောက် သေဆုံးခဲ့ရပါရေ။ လက်ရှိမှာ AA အပါအဝင် တော်လှန်ရေးတပ်ဖွဲ့ အများအပြား၏ ထိုးစစ်တိကို ရပ်နားထားရေပိုင် စစ်ကောင်စီဖက်ကလည်း ရက်ပေါင်း 20 အကြာ အပစ်ရပ်နားထားဖို့လို့ ထုတ်ပြန်ကြေညာထားပါရေ။ အကျွမ်းမင်းနော်ခင်ပါ။ ယတစ်ပတ် အကျွန်တော် နရဉ္စရာသတင်းဌာနက တင်ဆက်ရေ ရခိုင်အစီအစဉ် ဒီမှာပင် ပြီးဆုံးပါပြန်။ အကျွန်တော် အစီအစဉ်ကို DVB ရုပ်သံလိုင်းမှာဆိုကေ အပတ်စဉ် တနင်္ဂနွေနေ့တိုင်း မိုးထဘ 8 နာရီ 45 မိနစ်နဲ့ မဇ္ဈိမရုပ်သံလိုင်းမှာဆိုကေ အပတ်စဉ် တနင်္ဂနွေနေ့တိုင်း ညစာဖာ 8 နာရီ မိနစ် 30 မှာ ကြည့်ရှုအားပေးနိုင်ပါရေ။ စောင့်မျှော်ကြည့်ရှုအားပေးခဲ့တဲ့ မိတ်ဖက်ပြည်သူ ညီအစ်ကိုမောင်နှမတိ အားလုံးကို ကျေးဇူးအများကြီးတင်ပါရေ။ နောက်တစ်ပတ်မှာလည်း ပြန်လည်ဆုံတွေ့ကြပါမယ်။